ବାପାକେ ଦେଖଲୁ କାଁ ରେ? ବାଘ ଧରାର ଭେଟ ଘାଟ ନାଇଁ। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର, ଆଗୋ ଲାଗୁଅଛେ ମତେ ଡର ଡର। ତୁଇ ମାସେ ରେଗୁଲାର ହେଲେ କେତେଟା ଖାଇବୁ ବଲସି। ଆଗୋ କେନ୍ତା କରି ଯିମି ରାଧାରପୁର, ଆଗୋ ଲାଗୁଅଛେ ମତେ ଡର ଡର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର, କେନ୍ତା କରି ଯିମି ରାଧାରପୁର, କେନ୍ତା କରି ଯିମି ରାଧାରପୁର। ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ, କାଥି ଲାଗି ଡର ଲାଗୁଛି ଜାଣିଛୁ? ଆଗ ଗୋପେ ଜାଣିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଗୋପେ ଜାଣିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର। ହେ ଗୋ ମାମୁଁ ମୋର, ଗୋ ମାମୁଁ ମୋର। ହେଥି ଲାଗି କଥାରେ କହେସନ୍, ଯାର ବୁଆ ଯେନ୍ତା, ତାର ପୁ ବି ହଉଛେ ହେନ୍ତା। ବୋଇଲେ? ଏ ମା, ନାଇଁ ବୁଝଲ? ନାଇଁ ବୁଝିନି। ଇଟା ଛଞ୍ଚ ଦେଖିଛ? ହଁ। ହେ ଛଞ୍ଚ ଯେନ୍ତା ହେଇଥିବା, ପକେଇଦେବୁ ବୋଲେ ଇଟା ହେନ୍ତା ହେଇଯିବା। ବୋଇଲେ ତୋର ବୁଆ ଯେନ୍ତା ତୁଇ ବି ହେନ୍ତା। ହଁ, ହଁ। ଛି, ଛି, ଛି। ହେ କୃଷ୍ଣଚନ୍ଦ୍ର ଭଗବାନ କାଣା ଜାନୁଛି ମାମୁଁ? କେନ୍ତା? ହେ ରାଧାକେ କାଁ ବଲସି ଜାନିଛୁ? କାଁ ବଲସି? ଆରେ ପିଲା କାଁ ବଲସି ଜାନି? କାଣା ଗୋ? ହେ କାନ ମାଇନ୍ ଧାଇନ୍ ନାଇଁ ଜାନୁଛେ। ଆମର ଇଜ୍ଜତ ମତ ଅଛେ ନା ଗୋ। ଏ ମା, ତମରଟା କାନ ଅଛେ? ଆଗ ରାଧା ମାଇ ଅଟେ ତାର ଗୋ, ସେ ଆମର ମକର, ସେ ଆମର ମକର। ଇ ରାଧା ମାଇ ଅଟେ ତାର, ସେ ଆମର ମକର, ସେ ଆମର ମକର। ଉଗ୍ରସେନ କରେ ଇ ବିଚାର, ଉଗ୍ରସେନ କରେ ଇ ବିଚାର। ହେ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତୁହୁଁ ଦୂତୀ ଗାଁ ସଚରେ ଚଲିଲେ। ଆ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଏ ମୋର ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଦିଲି ଏମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇ ମକର କି କାରଣ ସଖୀ, ଆର୍ ପଚାରନ୍ତି ରାଇ ମା ମକର କି କାରଣ ସଖୀ। ସଜନୀ ଲୋ, ମକର। ମକର କି କାରଣେ ବିଜେ କଲ? ମକର ଲୋ। ଏ କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ, ଆଜି କେନ୍ତା କରି ପଲେଇ ଆସ୍ଲ କି ରାତିରେ ବୋଲୁଛେଁ। ଇ ମା, ମୁଇଁ କାଏଁ ଯାଏସି ରେ ମା। ଗୁଟେ ଅଣଗିଆଟେ ଗୋ ଇଟା। ଆଇଁ? ଆଇଁ, ଆଇଁ, କରୁଛି। ତିନି କହେବୁ କଥା। ହଁ। କାହିଁ ଆଇଛେ ତୁମେ ନାଇଁ ଜାନବା? ନାଇଁ ଲୋ। ହେ ତମ ନନୀ କେନ୍ତା କେନ୍ତା ହେଇଛନ୍ ପରେ। କେନ୍ତା କେନ୍ତା ବୋଲେ ସେଟା କେନ୍ତା କେନ୍ତା? ଦିହ ପା ପରେ ନସିଛେ। ଦିହ ପା ନସିଛେ ବୋଲୁଛ? ହଁ, ଦିନା 6-7 ହେଲା ଦିହ ପା ନସିଥିଲା ଯେ, ଇଟା ଦିନା 2-3 ହେଲାନ କମିଛେ। ହେଟା ତ ସୁରପାନୁ ଯେନ୍ତା ତେତେଲ, ଆମ୍ବୁଲ, ଆଚାର, ଚଟନି ଟିକେ ଧଇନୁ, ଆର୍ ଆମର ମରଣ ହରିଆର ସାଙ୍ଗେ ଆଇନୁ। କାଁ କରବାର୍ ଲାଗି? ଚଟାବାର୍ ଲାଗି। ଚଟାବାର୍ ଲାଗି? ହଏଁ। କାଁ ହେସି ଯେ? ଟୁଣମୁଣ ପରଛା ଲାଗ୍ସି। ଆର୍ କେନ୍ତା ଲାଗ୍ସି? ତୋର ବୁଆ ସୁତନା ଲାଗ୍ସି। ମୁଇଁ ତ କହନି ନା ଭଲ୍ ଲାଗିସି ବୋଲିକରି। ମା ପର ତୋରଟା? ତୋରଟା ଟିକେ ଟର୍ର ନାଇଁ କରେ। ଆର୍ ତୋରଟା ବୋଇଲେ? ମୋରଟା ବୋଇଲେ ଟର୍ର କରସି। ଏ ମକରା, ଭଲ୍ ଲାଗ୍ସି ପରେ ଲୋ। ଭଲ୍ ଲାଗ୍ସି? ହଏଁ। ହେନ୍ତା ନାଇଁ ସେ। ହଁ। ମକରଲୋ। କାଏଁ ନା? ହେଲେ ଗୁଟେ କଥା କାଣା ଜାନିଛ? ହଁ ତ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ମକରଲୋ, ତମକୁ ଦେଖିଲେ ମକର ମୋର ଦୁଲୁକେ ଛାତି। ତମକୁ ଦେଖିଲେ ମକର ମୋର ଦୁଲୁକେ ଛାତି। ଏ ମା, ଡରୁଛ? ହ୍ୟାଲୋ। ମକର ଘରକେ ମକର ଆଇଲା ପରେ ଡରସନ୍ ତ ଗୋ ମରନ ହରିଆ। ହେନ୍ତା ନାଇଁ ସେ ଗୋ ମାମୁଁ, କେବେ ନାଇଁ କି କାଲେ ନାଇଁ କି ବେଲେ ନାଇଁ ଯେ, ହେଥି ଲାଗି ବଡ଼ା ଚିନ୍ତା ଲାଗୁଛେ। ଆମେ ତ ଆଇଛୁ, ଆମେ ଗୁଟେ କବାର ନା ଗୋ। ସତେ କାଁ? ହଏଁ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ଆଜିର୍ ବେଲା ବେଲକେ ବାଘ ଧରା ବସି। ହଏ ଗୋ। ହେ ବସ୍ ଆଜି ବେଲାକେ ନି ଚଲାଚଲ ହଉଥିଲା ବର୍ଷା ପାନ୍ କେ। ସତେ? ହଏ। ହେନ୍ତା ନାଇଁ ସେ ମାମୁଁ ଗୋ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ତମକୁ ଦେଖିଲେ ମକର ମୋର ଦୁଲୁକେ ଛାତି। ତମକୁ ଦେଖିଲେ ମକର ମୋର ଦୁଲୁକେ ଛାତି। ହେଲେ ମକରଲୋ, ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ହେନ୍ତା ନାଇଁ ସେ। ବୋଲୋ, ସେ ଛୁଆ ବେଲର କଥାବାର୍ତ୍ତା ମାନେ ହେତାସ କି ନାଇଁ ବୋଲୁଛେ। ହଏ ଲୋ, ହେତାସି ଭାଇ, ହେତାସି। ହେତାସ? ହଏ, ହଏ। ହେଲେ ମକରଲୋ। ତମେ ହେତାସ? ହଁ, କେତେ ହେତାସି ମୁଇଁ ବି ଜାନିଛ। ହେନ୍ତା କି? ହଁ, ହଁ, ହେଥିଲାଗି ମୁଇଁ କହୁଛେ, ଛୁଆ ଦିନ ଲାଡ଼ ଗେଲ, ଭୁଲି ଗଲ କାଏଁ ବଉଲ, ଭୁଲି ଗଲ କାଏଁ ବଉଲ। ଛୁଆ ଦିନ ଲାଡ଼ ଗେଲ, ଭୁଲି ଗଲ କାଏଁ ବଉଲ, ମନେ ଅଛେ କାଏଁ ବଉଲ। ତମକୁ ଦେଖିଲେ ମକର ମୋର ଦୁଲୁକେ ଛାତି, ମକର ମୋର ଦୁଲୁକେ ଛାତି। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ଆର୍ କିଟକିଟିଆ ଅନ୍ଧାର ରାତି ମାଏର ଦୂତୀ। ମନ ଜାଗି ଆସିକରି କିଛି ଟଙ୍କା ପୁରସ୍କୃତ କରିଛନ୍ତି। ରାଧାକଳାର ସମ୍ମାନ ରକ୍ଷା କରି କରି ତାଙ୍କର ସର୍ବମନସ୍କାମନା ପୂର୍ଣ୍ଣ ହୁଅନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ତାଙ୍କର ଯୁଗ ଯୁଗରେ ଉନ୍ନତି ହୁଅନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ତାଙ୍କର ଘରର ସପରିବାର ଖୁସିରେ ରହିଥାନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ତାଙ୍କର ଚଳା ବାଟରେ ପୁଷ୍ପବୃଷ୍ଟି ହୁଅନ୍ତୁ ବୋଲ ନନ୍ଦୀ କବା। ହରି ବୋଲ। ହେରେ ମାମୁଁ ଗୋ, ହେରେ ମକରଡୁ। ୱେ, ୱେ। ସତେ ଲୋ, କେଡ଼େ କାମ କବାରେ ଆସିଲ ଯେ ମତେ ଖୁଲି ଖୁଲା କରି କହବାରେ ଏନ୍ତା ଗୁପା ଗୁନ୍ଦଲା ନାଇଁ କରନ। ଏଇ, ନାଇଁ ଖିଜବା ବୋଲେ କହେମି ଭାଇ। କାଣା କେ ଖିଜମି ମୁଇଁ ତମାର ସାଥ ଲୋକ? କହିଦେସି ନା ଗୋ ମାମୁଁ। କହ, କହ। ଆଲୋ ଦୂତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା ଏ କହିବି ମୁଇଁ। ଏ ମା, ଗୁପତ କଥା ବୋଲେ କୋଲେ କୋଲେ କୁହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କୋଲେ କୋଲେ କହିମି ତ, ମତେ ପିଥି ତୁତି। କୋଲେ କୋଲେ କହ ବୋଲେ ମିତି ପିଥି ତିତି ନିଦି ନିଦି। ମିତି ପିଥି ତୁତି ନନ୍ଦ ନନ୍ଦ, ମିତି ପିଥି ତୁତି। ଆର୍ ଟିକେ ବଡ଼ କରି, ଆର୍ ଟିକେ। ଓ, ହେନ୍ତା ବଜୁ। ଆଜ ମତେ ପେସିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାଣା? ହେଲେ ମତେ ପେସିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବନିଛି ମନ, ସେ ତ ପୁରୁଷ ବ୍ରହ୍ମ। ଭାଇ, ନହେଲେ କଥା ମନେ କହି ମତେ ଭାଇ ଖାଇ ଭୁସ୍କି ବରା ପୋଟୋ ମର ବାଟି ଟିକେ ଲୋ ରାତ ଗୁମାନ କେ ଭାଇ। ବୁଝିଲ କି ନି? ନାକେ ମାଇକିନାଟେ ହେଇଛେ ରେ, ଆଉ ଲୁ ଚୁଟ ବଲେ ନି ବୁଝୁଛେ। ବେଲେ ଡାଇରେକ୍ଟ କଲେ ବୁଝବେ ତ। ଆଜି ସେ ହରିର ସାଙ୍ଗେ ବିହରିବୁ ରଙ୍ଗେ ମକର ମକର। ଆଜି ସେ ହରିର ସାଙ୍ଗେ ବିହରିବୁ ରଙ୍ଗେ ମକର ମକର। ପୂର୍ବ ଭାଗ୍ୟଟେ ଥିଲା ତୋର, ପୂର୍ବ ଭାଗ୍ୟଟେ ଥିଲା ତୋର ଲୋ ମକର। କେନ୍ତା ହଉଛେ ଦେଖ ତ। ହାଁ? ତୁ ତୁଇ ମାଇଝି ଭିତରେ ନି ଢୁକବୁ। ଆମେ ମାଇକିନାକେ ମାଇକିନା ଲଗାଲୁଗି ହଉଛୁ, ତୁଇ କାଁ ଲାଗି ଏନ୍ତା ହଉଛୁ? ମୁଇଁ ଯେ କାଁ କଥା କହେବେ କାଁ ଗା ବଲସି। ମା, କାଁ ବନି ଗେଲ ହେନ୍ତା ହଉଛୁ? ନାହେଲା କଥା ମାନେ କହୁଛନ୍। ମାମୁଁ ଗୋ, କାଁ ବୋଲୁଛନ୍ ଜାନିଛ? କେନ୍ତା ହେଲା ଜାନିଛ? ଏ ମା ରାଧିକା ବଇଲେ ବୈକି ଖେଲୁ। ଅରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ତନ୍ତେ ମାନ୍ୟ ଭଣଜା। ଶ୍ରୀକୃଷ୍ଣ ତନ୍ତେ ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଇଲ ଚାରେ ନ କହ ଆଉ ଏ ବାଣୀ। ଇ ମୋର ହୃଦୟ କମ୍ପନ କେଉଁ ଅଛି ଜାଣ ସଜନୀ ରେ ସଜନୀ। ଇ ମୋର ମନ୍ଦିରୁ ଯାଏ ହି କ୍ଷଣିରେ ମକର। ମର୍ ଗା ଭଞ୍ଜା ହାରି। ହଁ। ଭଞ୍ଜା ହାରି କଥା ଶୁନଲ ଗୋ କକା ଝୁମରୁଛ। ସିରାଲ କୁ ନି ଉଠାବୁ ମା। ହ୍ୟାଲୋ, ଏ, ତୁମର ନିଜର ଭଞ୍ଜା? ହଁ, ମୋର୍ ନିଜର ଭଞ୍ଜା। ହଁ, ଭଞ୍ଜା। ହେତି ଲାଗି କଥାରେ କହସନ୍ ରେ ବହୁ। କାଁ ବୋଲି କରି? ଶହେ ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ପତ୍ର ଆର୍ ଗୁੜ ଝିଙ୍ଗିରି ପାନ୍ ପିଇବୁ ତାହା। କାଁ ହେସି ଯେ? ମା ଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁକ୍ ଦୁକ୍ କଟସି। ଆର୍ କାଁ ହେସି? ନାଇଁ ଜୁଟଲା ଆଡ଼େ ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନଥିଲେ ଛୁଆ ପିଲା ହେସି। ଖାଇ, ଖାଇ। ଏ, ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା ନା ଗୋ। ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ଭତରା ଅଶାନ୍ତି ହେଲେ ଯେତେ କମାଲା କୁଡ଼ାଲା ବି ଅଟେନେ ଦାନା ଧରା ନାଇଁ। ଯାହା ବି କମାବୁ, ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ି ଯିବା। କେନ୍ତାରେ ନାଇଁ ରହେବାର, ତ 3000-3000, 4000-4000 ବଲବୁ ତାର ଭଲିଆ ନା ଗୋ। ସବୁ ଭାଟା ସାରି ଦେସି ଆର୍ ଯାଏସି ଗୋ। ଆଟେ। ଆର୍ ଭଞ୍ଜା ଭତରା ଶାନ୍ତି ଅଛନ୍, ଗହ ଅଛନ୍, ମହମ ଅଛନ୍, ନି ହେଲା ଦ୍ରବ ଜୁଟସି, ଆକାଶ ଉତରା ଛିଡ଼ସି, ଆର୍ ହେନ ଟାହନ ତିଜଲେ ଟପ୍, ହେନ ଟାହନ ତିଜଲେ ଟପ୍, ହେନ ଟାହନ ତିଜଲେ ଟପ୍, ହେନ ଟାହନ ତିଜଲେ। ଆଗ ଯିବେ କାଁ ସେ ବେଟି ଆନଖା। ଓ, ଏଇ, ଏଇ, ଏଇ। ନିଛି, ମତର କନିଆ ନାଇଁ ବାଲୁ କାଁ? କେରେ ହୋ? ଏ, ଚାଲ ଯିମା, ଚାଲ। ଆସ, ଆସ, ଆସ। ଖାଇ, ଖାଇ। ଯେତେ ମନା କଲେ ବି ନାଇଁ ମାନବା ନାଇଁ କାଁ? ମା, କାଁ ବା ନି ଜଲ ହେନ୍ତା ହେସ? କାଁ ବଏଲ ଯେ? ସେ ପିଲାର କଥା କହୁଛ ଯେ, ସେ ପିଲା ତ ମାନ୍ୟରେ ମୋର ଭଞ୍ଜା ଲାଗସନ୍। ଭଞ୍ଜା? ହଁ। କେତେ କର? ମୋର ନିଜର ଭଞ୍ଜା। ମା ଗୋ। ତାପରେ ଆର୍ ବି ଗୁଟେ କଥା ଜାନିଛ କି ନାଇଁ? କାଁ ହେଲା? ମୋର ତ ବି ଗଲା ଘର ସଂସାର ଅଛି। ମୋରଟା ବି ଅଛି ରେ, ମୋରଟା ବି। ଆଗ କହିଦିଅ, ମୋରଟା ବି। ମୋରଟା ବି ଅଛି, ଯୁଡ଼େ ପିଲା। ତମରଟା ବି ଅଛେ। କେନ୍ତା କରି ତମର ହାତ ଗୁଡ଼ ତା ମାନେ କିହା ହଉଛେ, ସେ କହି ଆଇଛନ୍ ହେଲା କଥାବାର୍ତ୍ତା ମାନେ। ଛି! ଏ, କହୁଛୁ ଯେ, କାଁ ହେଇଛେ? କାଁ ହେଇଛେ? ହେଲେ ଜାନିଛ କି ନାଇଁ? କାଁ ହେଲା କହ? ମକରଲୁ। ଆଁ? 4 ଦିନ ହେଲାନ ସେ ପିଲା କଥା ଦେଇକରି ଯାଇଛନ୍ ଯେ, ସେ ପିଲା ଆସ୍ମି ବୋଲି କରି। ହେଲେ ତାଙ୍କର ଆଜି ଏତେ ଦିନ ତକ୍ ବି ଦେଖା ସାକ୍ଷାତ ନାଇଁ। ହେଲେ, ହଁ, ଆର୍ ବାଟ ଘାଟ ବୋଲି କଥା ଅଛେ। ଆର୍ ହେ କେନେ ଅଟକି ଦେଇଥିବେ। ହଁ, ଆର୍ ତମକୁ କେନ୍ତା କରି ଏନ୍ତା କଥାବାର୍ତ୍ତା ମାନେ କହିଲେ ଯେ ଆସିଛ? କାଁ ବୋଲି କହିଲି? କହିଛନ୍ ତ? କହିଛନ୍? ହଁ। ନାଇଁ ହେଇଥିବେ। କହିଛନ୍। ନାଇଁ ହେଇଥିବେ ଲୋ। କହିଛନ୍ ବୋଲୁଛ? ହଁ। ହେନ୍ତା ନାଇଁ ସେ। ହଁ। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, ଆର୍ କୃଷ୍ଣ ମୋ ଜୀବ ଜୀବନ। ଏ, ସେ ବି ହେନ୍ତା ବଲତା ରେ, ସେ ବି ହେନ୍ତା ବଲତା ନା ଗୋ ମାମୁ। ସେ ବି ତମକୁ ଜୀବନ, ଜୀବନ ବୋଲତା। ହଏ, ପରାଣ ବଏଲା କାଁ ଗୋ? ପରାଣ, ତମ ଜୀବନ ବୋଲେ ସେ ପରାଣ। ପରାଣ ବୋଲୁଥା। ବିଶ୍ୱାସ ଦେ। ହେଲେ ମକର, ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବ ଜୀବନ। ଆଚ୍ଛା। ଅତି ଲାଗି ତ ଚାଲ ବୋଲୁଛେ ନା ଗୋ। ଆର୍ 4 ଦିନ କଣ୍ଟ ଦେଇ ଚାଲିଗଲେ। ଆର୍ 4 ଦିନ କଣ୍ଟ ଦେଇ ଚାଲିଗଲେ। ମୋହନ ହେ। ଆର୍ ଛିନା ହେଲା ବୃନ୍ଦାବନ। ଆର୍ ଛିନା ହେବା, ଆର୍ ଛିନା ହେବା, ଆର୍ ଇନା କାଲ ପଡ଼ବା। ମୁଇଁ କହୁଛେ କାଲ ପଡ଼ବା। ହେଲା? ଆର୍ ତମକୁ ଭାଇ ଖାଇକେ କହି ଆସିଛନ୍ ସେମାନେ। ବହୁ ତୁରି ମୋର ଭଲିଆ ଲୁ। ମା ଗୋ, ମୋର ଭାଗ୍ୟ ହେନ୍ତା ନାଇଁ ଗୋ। ହେଁ? ମୁଇଁ ତିନ୍ ଥରେ ମତେ ରଗରେ ପିଲା ବୋଲିକେ, ମା ଗୋ, ତୋର ବୟସ ଗଲାନ ବୋଲଛେ। ମତେ କହିଥିଲେ କେତେ ପିଲାର ଧନ ସମ୍ପତ୍ତି ଅଛି ଜାନିଛୁ? କେତେ ଅଛି? ମା ଗୋ, କେତେ ଅଛେ? ତିନଟା ସାଇକଲ ଅଛେ। ହେ, ତିନଟା ସାଇକଲ। ହଁ। ତିନଟା ଗାଡ଼ି ମୋଟର ବୋଲବୁ। ହଁ, ତିନଟା ଗାଡ଼ି ଅଛେ। ତିନଟା ଗାଡ଼ି ଅଛେ, ହଲ୍ ଗାଡ଼ି। ହଁ। କାଁ କରମୁ ଗୋ ପିଲା ହଲ୍ ଗାଡ଼ି ଆମେ? ହେତି ବସେଇ କରି ଦବଡ଼ାମୁ। ବସେଇ କରି ଦବଡ଼ାମୁ। ହଁ। ହେନ୍ତା ନାଇଁ ସିଏ, ମକର ଲୋ। ଆର୍ ଶୁଣ ଲୋ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବ ଜୀବନ। ଶୁଣ ରେ ସଜନୀ ମୋ ପ୍ରାଣ ମିତନୀ, କୃଷ୍ଣ ମୋ ଜୀବ ଜୀବନ। 4 ଦିନ କଣ୍ଟ ଦେଇ ଚାଲିଗଲେ। 4 ଦିନ କଣ୍ଟ ଦେଇ ଚାଲିଗଲେ। ମୋହନ କେ ଚିହ୍ନା ହେଲା ବୃନ୍ଦାବନ। ହେଲେ ମକରଲୋ। କାଇଁ ନା? ତାପରେ କେନ୍ତା ହେଇଛି ଜାନିଛ? କେନ୍ତା? କହି ଦଉଛି, ସେ ପିଲାର କଥା ମାନେ ଶୁଣୁଥ। ହଏ, ହଏ। ସତେ ଲୋ ଭାଇ। କହ, କହ। କାଣା ହେଇଛି ଜାଣିଛ? ଆର କୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ଗୋପ ବୃନ୍ଦାବନ ଛିନା କରିଦେଲେ, ଛିନା ହେଲା ନନ୍ଦକୁଳ। ଅକୁର ସଙ୍ଗରେ ଯେବେ ବଂଶୀଧର ଚାଲିଗଲେ ମଧୁପୁର। ଗୋପ ବୃନ୍ଦାବନ ଛିନ କରିଦେଲେ, ଛିନା ହେଲା ନନ୍ଦକୁଳ। କପଟିଆ କାହ୍ନୁଆ କପଟ କରିଲେ। କପଟିଆ କାହ୍ନୁଆ କପଟ କରିଲେ। ଆର୍ ସେ ପିଲାର କଥା ଫେର୍ କହି ଆସିଛ ମତେ ନାଇଁ କାଁ? ସତେ ମୋହନ କେ। ଛିନା ହେଲା କୁଞ୍ଜ ବନ। ମରିଗଲି ରେ ମା, ମରିଗଲି ରେ ମା। ମୁଇଁ କାଏଁ ଆଇଲି ରେ ମା? କାଁ ହେଲା, କନ୍ କନ୍ କହିଦେନି ଯେ? କାଁ ହେଲା, କନ୍ କନ୍ କହିଦେଲ? ଭୟ ଖାଇ ତମକୁ ଯେତେ ମନା କଲେ ବି ନାଇଁ ମାନବା। କାଁ ହେଲା, କନ୍ କନ୍ କହିଦେନି? ମାଇକିନା କେ ମାଇକିନା ଏନ୍ତା ଶୁଣ। ବଟ ରହି ଯାଇଥିବ ତ କେବେ କେବେ ମୋର୍ ଘରକେ ଗା, ମୁଁ ଭୁଲି ଯାଇଥିଲି। ହେଲେ ଆର୍ କାଣା ହେଇଛି ଜାନିଛ? କାଣା ନା? କହି ଦଉଛେଁ। ଆର୍ କେତେ ଲାଡ଼େ ଗେଲେ ବଢ଼ିଥିଲା କାହ୍ନୁ ନନ୍ଦ ଯଶୋବନ୍ତୀର୍ କୋଳେ। ତମର ଲାଗି ରେ ହେଟା ବହୁ। ମାତା ପିତା କିମ୍ବା ଭୁଲି ଗଲ କାହ୍ନୁ ଅକ୍ରୁର ତ ନେଲା ବେଲେ। କେତେ ଲାଡ଼େ ଗେଲେ ବଢ଼ିଥିଲା କାହ୍ନୁ ନନ୍ଦ ଯଶୋବନ୍ତୀର୍ କୋଳେ। ମାତା ପିତା କିମ୍ପା ଭୁଲି ଗଲ ହରି ଅକ୍ରୁର ତ ନେଲା ବେଲେ। ରାଧା ପ୍ରାଣ ଧନ ହେ ବଂଶୀ ବଦନ। ରାଧା ପ୍ରାଣ ଧନ ହେ ବଂଶୀ ବଦନ। ହେଲେ ମକର ଲୋ। ୱା, ୱା। ଜାନିଛ କି ନାଇଁ? ହଁ। ଆର୍ ମୋହନ କେ ଛିନା କଲ କୁଞ୍ଜ ବନ। ନାଇଁ ପାରେ, ଯା ହେଲାନ ହେଲାନ, ଫିରି ଯାଉନ। ଫିରି ଏନ୍ତା କଥାବାର୍ତ୍ତା ମାନେ ନାଇଁ କହନ ମତେ। ମା, ଏନ୍ତା କଥାବାର୍ତ୍ତା କାଁ ନାଇଁ ଚଲେ? ନାଇଁ ଚଲେ। କାଁ ହେଲା ଯେ ନାଇଁ ଚଲେ କହ ତ? କାଁ ହେଲା ନାଇଁ ଚଲେ? ହଏ। ବୋଲେ ହଏ ଖଇ, ତୁମେ କାଁ ଜାନବ ଏଇ ସଂସାରର କଥାବାର୍ତ୍ତା ମାନେ ଜାନିଛ? ଯେ କାଁ ହେଲା ଯେ କହ ତ, ମୁଇଁ ନାଇଁ ଜାନେ। ଯେ କାଁ ହେଇଛେ କହ ତ କହ। ଇ ସଂସାର କାଁ ହେଇଛେ ମତେ କହ। କାଁ ହେଇଛେ? ହଏ, ହଏ। ଶୁଣ, ତମେ କହି ଦଉଛ ତୁମର କାନ ପାରି କରି, ହଏ ଖଇ, ତମେ କାଣା ସୁର ପାଇବ ଏନ୍ତା କଥାବାର୍ତ୍ତା ମାନେ। ରସବତୀ ମୋର ରସନ ବିନା। ହଏ, ହଏ। ଆର ରସିକ ନାଗର ସେ ରଙ୍ଗା ଦରବର। କାଁ ବଏଲ? ରସିକ ନାଗର ସେ ରଙ୍ଗା ଦରବର। ଆଚ୍ଛା, ଆଚ୍ଛା। ରମ୍ବିବେ କିପରି ମୋର ଭଣଜା ସିନା ରେ। ରସବତୀ ମୋର ରସନ ବିନା। ମରିଗଲି ରେ ମା। ମୁଇଁ କାଇଁ ଆଇଲି ରେ ମା। ମୁଇଁ କେବେ ମୋର୍ ମନେ ନାଇଁ ଭାବି, ଜାନିଛ କି ନାଇଁ ଏନ୍ତା କଥାବାର୍ତ୍ତା? ନାଇଁ ଭାବି? ନାଇଁ ଭାବିଥାଇ। ମାଟି ଖେବି ଚିନ୍ତା ନାଇଁ କରି। କେବେ ବି ନାଇଁ ଭାବି। କାଣା ସେଟା ନାଇଁ ଭାବି? ମୋର୍ ଯୁବା ଯୌବନ ସରି ଯାଉ ପଛେ, ହଁ। ହେଲେ ହେ ପିଲାର ସାଙ୍ଗେ କେବେ ବି ଏନ୍ତା ଆମର ସମ୍ପର୍କ ନାଇଁ ହଉ ବୋଲି କରି ମୁଇଁ ନାଇଁ ଭାବି। ଆମେ ନାଇଁ ଜାନି ମା, ହେନ୍ତା କଥା। ନାଇଁ ଜାନବାର ମା। ହେଲେ କାଣା ଜାନିଛ? କହ ତ। ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ସତେ ବୋଲବେ ରେ ମା। ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର ନ ହୁଅ ବସ। ବଲୋ ଭାଇ, ଭାଇ, ଇ ସଂସାରେ ଯଦି ଜାନବେ ବଲେ ଇ କଥାବାର୍ତ୍ତା, ମତେ ଭଲ୍ ନାମ ଦାଗ ମାନେ ଦେବେ କାଁ କହ ତ? କାଁ ହେଲା ହେ ଦୂତୀ କହେଲା ରେ, ଗଲା ତାର ଭଞ୍ଜା ହରକେ ମାଇ ଗଲା, ଭଞ୍ଜା ହରକେ ମାଇ ଗଲା ବୋଲବେ। କରିଦେବେ ନା ଗୋ? ହେନ୍ତା କରିଦେବେ। ତୁମେ କାଣା ଜାନବ ଏନ୍ତା କଥାବାର୍ତ୍ତା? ସଂସାରେ ବଲିବେ ଆର୍ ବିଟପି ସିନା। ମୁଁ କହିଲି। ସଂସାରେ ବଲିବେ ଆର୍ ବିଟପି ସିନା। ଜାନିଛ କି? ଇ ସଂସାର ଲୋକ ବାକ ମାନେ ଯଦି ସଭେ ସୁର୍ ପାଇବେ ବଲେ, ହେ ରାଧା ବିଟପିଟା ବଲବେ। ଓହୋ, ତତଲା ପାନିରେ କେନା ଘର ପୁଡୁଛେ ନା ଗୋ? ଖାଲି ଛାଡ଼ଲା ଚୁକା ଚୁକି ଟିକେ ଛାଡ଼ବା। ହଏ, ଫୁଲା ଫୁଲି ଟିକେ ଉସରିବା। ହଏ। କେଡ଼େ କାମଟେ ଦେଖ ତ କରିଦେଲ ଯେ ଆସିକରି ମିତା ମା। ମୁଇଁ କହିଛେ ନା, ସେ କହଲା ତନ ଜାମୁ ପୂଜା ମନେ। ସେ କହଲା ହଏ ଖାଇ, ହେଲେ ଆର୍ ଗୁଟେ କଥା କାଣା ଜାନିଛ? କାଣା ଲୋ? ଇ ପର ପ୍ରୀତିଟା କେଡ଼େ ବଡ଼ ପାପଟେ ଜାନିଛ? କେତେ ପାପ କହ ତ? କହିଦେମି। କହ ତ। ଶୁନୁଥ ତୁମର ମନ ଧ୍ୟାନ ଦେଇ କରି। କହ। ପର ପୀରତି ଅତି ପାପ। ପଡ଼ିଲା ଇନ୍ଦ୍ରଙ୍କୁ ଅହଲ୍ୟା ଶାପ୍ୟ। ପଡ଼ିଲା ଇନ୍ଦ୍ରଙ୍କୁ ଆର୍ ଅହଲ୍ୟା ଶାପ୍ୟ। ମକର ଲୋ, ଇ ପର ପୀରତି ଗୁଟେ ଭଲ୍ ନାଇଁ ସେ, ଯେ ଏନ୍ତା ପର ପ୍ରୀତି କରି କରି, ହଁ, ଏନ୍ତା କାମ କବାର୍ ମାନେ କରସି, ହଁ। ଯେତେ କମାଲେ ଖଟାଲେ ବି ଦିହେଁ ପାଏନ୍ ନାଇଁ ରଚେ ମକର, ସବ୍ ନିଜରି ପଜରି ଯାଏସି। ନାଇଁ, ମାମୁଁ, ଦିହି ପାହା ପରେ ନାଇଁ ନସେ ବଏଲ କାଁ ଲୋ? ଦିହି ପାହା ନସି କରି ସବ୍ ନିଜରି ପଜରି ଯାଏସି, ଯେତେ ଖାଇଲେ ବି ଦିହି ପାହା ନାଇଁ ରଚେ। ନିଗରି ଯାଉଛେ। ଯେ ସେନୁ କାଁ ହେଲା କହ ତ କହ। ସେନୁ କାଁ ହେଲା? ହଏ, ହଏ। ଆର୍ ଗୁଟେ କଥା ଫେର୍ କାଣା ଜାନିଛ? କାଣା ଲୋ? ଯଦି ତୁମର ମନେ ତୁମେ ବଡ଼ ଲୋକ୍ ହେବାକେ ଯଦି ଚାହୁଁଛ ବଏଲେ, ହଏ, ହଏ। ହେଲେ କାଣା ନାଇଁ କରବ ଜାନିଛ? କାଣା ଲୋ କହ ତ? ହେଁ? କହ ତ। ତୁମେ ଯଦି ବଡ଼ ଲୋକ୍ ହେବାର୍ ଲାଗି ଚାହୁଁଛ ବଏଲେ, ହଏ, ହଏ। ଏନ୍ତା କାମ କରବାର୍ ମାନେ ନାଇଁ କରବ, ହଁ। ଭଲ୍ କାମ କରବାର୍ ମାନେ କରବ। ମୁଇଁ ତ ଭଲ୍ କାମ କରସି, ହେଥି ଲାଗି କଥାରେ କହେସନ୍, ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହେସି ନା ଗୋ, ମୋର୍ ବି ହେନ୍ତା ନାଁଟେ ରହେବା, ନାଁଟେ ରହେବା ବଏନି, ଆର୍ ରାତି ବିତି ଛୁଆ ଛାଡ଼ିକରି ଆଇନି। ଆସ୍ଲ, କି ତମକୁ ଅଲଗା କାମ କରବାର୍ ନାଇଁ ମିଲବାର୍? ମୋର୍ ତ ବୟସ ଗଲାନ, ମୁଇଁ ପରିଶ୍ରମ କାଁ ନାଇଁ କରି ପାରେ ନା ଗୋ କକା। ନାଇଁ ଗୋ, ଅଲଗା କାମ ଧାମ କରି ଯାତା ବି। ଇଟାକେ ମୁଇଁ ଶିଖେଇଛେଁ। କାଁ ବୋଲି? ଅଲଗା କାମ ଧାମ କଲେ ନାଁ ନାଇଁ ପଡ଼େ। ଇଥିରେ ନାଁ ଗାଁ ପଡ଼ବା। ବୋଲେ ଏଥିରେ ନାଁ ପଡ଼ବା। ହେ। ହେଥିଲେ ଏନ୍ତା କାମ କରୁଛ, ହେନ୍ତା ନାଇଁ ସେ। ମେଡିକାଲ ଗୁଟେକେ ଜୁଟେଇ ଦେଲ ବୋଲେ ନାଁ ଗାଁ ପଡ଼ବା ସେ। ଇ ପୁଣ୍ୟରୁ ପୁଣ୍ୟ ନାଇଁ ନା ଗୋ, କହ ତ। ହେନ୍ତା ନାଇଁ ସେ। ଚାହୁଁ ଯଦି ହେବାକୁ ଉଚ୍ଚ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଆଚ୍ଛା। ଚାହୁଁ ଯଦି ହେବାକୁ ଉଚ୍ଚ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚତୁରୀ ଦୂତୀ କାମର ମାନି ଯା ମନା। ଚତୁରୀ ଦୂତୀ କାମର ମାନି ଯା ମନା। ଚତୁରୀ ଦୂତୀ କାମର ମାନି ଯା ମନା। ରେ, ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ତୋର୍ ଲାଗି ମରମି ରେ ବହୁ। ମରି ଯା, ହୟ ଖାଇ। ଏ ମା, ଛୁଆ ମାରବୁ, ହେଡ଼େ ଯା। ଏ ବାବୁ, ବାବୁ ବସି, ନନି। ଯେତେ ମନା କଲେ ବି ତୁମକୁ ନାଇଁ ମାନବା। ନାଇଁ କା? କାଁ ହେଲା, କଣ କଣ କହିଦେଲି ଯେ ଏନ୍ତା? କାଁ ହେଲା, କଣ କଣ କହିଦେଲ ଯେ? ହଁ? ହେଲେ ଗୁଟେ କଥା କହୁଛେ ଶୁନ। କାଣା ରେ? ଆର୍ ଶୁକର ମକରିଣ କ୍ଷଣେ ବଞ୍ଚିଲେ ବି ହୋ, ମକର ଯୁଗେ ବଞ୍ଚିଥିଲା ପରି। ଆର୍ ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ହୋ, ମକର ମରିଗଲା ସଙ୍ଗେ ସରି। ବୁଝିପାରଲ କି ନାଇଁ? ମୁଇଁ ହେନ୍ କେନା ବୁଝୁଛେଁ ନା ଗୋ। ତମେ କାଣାକେ ବୁଝବ ଏନ୍ତା କଥାବାର୍ତ୍ତା ମାନେ ଭାଇ ଖାଇ? ନାଇଁ ବୁଝିପାରବା। ନାଇଁ ବୁଝିପାରବା। ସର୍ବପ୍ରଥମରେ ଅଛନ୍ତି ସୁକର୍ମ। ହଁ। ଦୁଇ ନମ୍ବରରେ ହଉଛି କୁକର୍ମ। ଆଚ୍ଛା। ସୁକର୍ମ ବୋଲନ୍ତି ଯେ ସୌନ୍ଦର୍ଯ୍ୟ କାମ, ହଁ। କୁକର୍ମ ବୋଲନ୍ତି ଯେ ଖରାପ କାମ। ମୁଇଁ ଯେ ହେଟାକେ ନାଇଁ ବୁଝେ, ସୁକର୍ମ ଆର୍ କୁକର୍ମ ବୋଲେ, ସୁକର୍ମଟା ଶିବାଟା କାଣା? ହେ, ସୁକର୍ମ ବୋଲେ ଶିବ। ହଁ, ହେନ୍ତା ବୋଲ। ହେନ୍ତା ନାଇଁ ସିଏ। ସୁକର୍ମ କରି କରି ସଂସାରରେ ଯଦି ବଞ୍ଚିଥିବ ବୋଇଲେ, ଦିନେ ବଞ୍ଚିଥିଲେ ବି ଯୁଗେ ବଞ୍ଚିଥିଲା ସାଙ୍ଗେ ସମାନ। କୁକର୍ମ କରି କରି ବଞ୍ଚିଥିବ, ଖରାପ କାମ କରବାର ମାନେ କରି କରି ବଞ୍ଚିଥିବ ବୋଇଲେ, ଯୁଗେ ଯୁଗେ ବଞ୍ଚିଥିଲେ ବି ସେଟା ଦିନେକର ସାଙ୍ଗେ ସରି। ହେତି ଲାଗି ତ ଯୁଡ଼ିଟା ଖଞ୍ଜି ଦେସି, ଆଜି ମଲେ କାଲକେ ନାଇଁ। ଏ, ହେତି ଲାଗି ଆମେ ସୁକର୍ମ ଏଇଟା କରି ଯାଇଛୁ। ହେତି ଲାଗି ଏଇଟା ସୁକର୍ମ କରି ଯାଇଛୁ। ହେନ୍ତା ନାଇଁ ସେ, ହଏ, ହଏ। ଯାହାର କପାଳରେ ଯାହାର ଯେନ୍ତା ଲେଖା ଥିବା, ସେଟା ସେନ୍ତା ଏକା ହେବା, ଜାନିଛ କି ନାଇଁ? ଆର୍ ତମେ ଯେତେ କହି ଆସିଲେ ବି ଚାଲ ମକର ଯିମା ବୋଇଲେ, ହଁ। ସେଟା ନାଇଁ ହେଇପାରେ। ଯେ କେନ୍ତା କରି କାଣା ଲେଖା ହେଇଥିବା କହ ତ? କହି ଦଉଛେ, କପାଳରେ ଲେଖା ଅନେକ। କହେ ଉଗ୍ରସେନ ଛୋଟ ବାଳକ, କହେ ଉଗ୍ରସେନ ଆର୍ ଛୋଟ ବାଳକ। କାନ୍ଦି ଖୋଜେ ଶେଷ ଦେବଙ୍କୁ ସିନା। କାନ୍ଦି ଖୋଜେ ଶେଷ ଦେବଙ୍କୁ ସିନା। କାନ୍ଦି ଖୋଜେ ଶେଷ ଦେବଙ୍କୁ ସିନା ରେ। ରସବତୀ ମୋର ରସନ ବୀଣା ରେ। ରସବତୀ ମୋର ରସନ ବୀଣା। ଭାଇ, ଭାଇ। ଯେତେ ମନା କର, ଭାଇ, ଖାଇ ପଟ ହେ ମୋର ଟିକେ ଲେ, ଲେ, ଗ୍ରାହକ ମାନେ ଥିବା ଅଛି। ଭାଇ, ଖାଇ ପଟ ମରି ଯାଉଛି, ଆଉ ବା ଭୁଷ୍ଟି ବରା। ମାସେ ଉଣାର ଖାଇଲେ ବି ନାଇଁ ସରି ପାରେନ। ହେଲେ ପଟ ତ ମରିଯିବ, ଜାଣିଛ କି ନାଇଁ, ଗଲା ବାଟେ। ମୋର ଗାଁ ସତୀ ସାବିତ୍ରୀ ପାର୍ବତୀ। ହେଁ? ମୋର ବଠା ଜାଲି। ଉଠ ତ କୁକା ଛି ହେଲା କାଁ? ଓଏ ଗୋ। ମୋର ହେତି ଲାଗି ତ। ମୋର ବୈଠି ଜାଲି, ମୋର ଡିବିରି ଜାଲି, ସତୀ ସାବିତ୍ରୀ ପାର୍ବତୀ। ଜାନତୁ ନାଇଁ। ହେଁ? କେନ୍ତା ହେବା? ଲାଇଟ୍ ଜାଲି ନାଇଁ ବୋଲବୁ। ଶୁନଲୁ କାଁ ବେ ରାଜେ? ମୋର ମୁନୁଷ ଅଛେ, ମୋର ଘର ସଂସାର ଅଛେ, ମୋର କୁଟୁମ୍ବ ଅଛନ୍, ବାଟୁମ ଅଛନ୍, ଏନ୍ତା କଥା ଭଲ୍ ନାଇଁ, ତୁଇ ପଟଲଟା ହିଁ ମରିଯିବାର, କାହିଁ ମରିଯିବୁ? ହେତେ ତ ମନ ଥିଲା ରେ ବାବୁ। ହଁ। ନଥନ ହେ କାହେଲେ ପିଲାକେ ଫୋନ କରୁଥିଲୁ? କିଏ ଫୋନ ଦେଇଥିଲା ଲୋ? କିଏ ଫୋନ ଦେଇଥିଲା? ଏ ଦେଇଥିଲା, ମୁଇଁ କାଠାନେ କଥା ହଉଛେ ଗାଁ ବୋଲଛେ। କାଁ ବୋଲଛେ ଜାନଛୁ? ଆଗା ଭାଉଜା, ନାଗା ଭାଉଜା, ତୁମର ମାମୁଁ ଅଛି ନା, ବନାଇ ଫୋନ ମାନେ ଗାଁ, ତୁମର ମାମୁଁ ଅଛି ନା, ବନାଇ ଫୋନ। କେନ୍ କଥା ନାଇଁ ଜାନେ ରେ ବାବୁ ମୁଇଁ? କେନ୍ କଥା ଜାନିଛ ପହଲା କହ ତ। ଆରେ ବହୁତ ରେ ଟେରି, ହଁ। 100ଟା ଘୟତା କଲେ ବି ଅସତୀ ନାଇଁ। କେନ୍ତା କରି ଯାଇ ନା ପ୍ରମାଣ ଦେବ ନା ହେଲେ? ନିଜକେ ଦେଖ, ନିଜକେ ଦେଖ, ନିଜେ ଭଲ ଅଛୁ, ସଂସାର ଭଲ ଅଛି। ଆର୍ ସଂସାରକେ ଆଜିକାଲି ଦୁନିଆରେ ଦେଖିକରି ଚଲଲୁ, ଭୁକେ ମାରେ ବୁଦା କପଡ଼ା ପେଟ ଦେଇକରି ଶୁଇ। ଘଟି, ଘଟି। ଏନ୍ତା କରବୁ। ଯେନ୍ ନାକି ମାରଛୁ ବାଘ ଧରା ଶୁଇବୁ କାନାରେ ତୋର ଠାନେ। ନାଇଁ, ନିଜେ ପଲେଇ ଗଲା। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। କେନ୍ତା କରି ଯେ କହବ ଇହାଦେ ଭାଇ, ଭାଇ? ଖାଲି କହିଦେଲେ ନାଇଁ ହେଇପାରେ। ଯାଇଥିଲେ ଅଗଣ୍ଡିରେ ଖାଇଥିତୁ। ଏ ବାବୁ, ଉଠେଇ ଦେ ତୋର ମାମୁକେ ତ ଟିକେ। ଦେ ଉଠେଇ ଦେ, ମା, ଦେ ଉଠା। ମା କହୁଛେ ବା ବୋଲବୁ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ। ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ମୋର କଥା ଶୁନି ଫାଟି ଯିବା ତୋର ଛାତି। ମଲମଲେଇ ଆସୁ କେନ୍ତା? କେନ୍ ଜାଗାରେ କେନ୍ ବ୍ରେକ୍ ମାରସନ୍ ଜାନିଛୁ କି ନି? ନାଇଁ, ନାଇଁ, ଏତ୍କି ବେଲେ ଫଟେଇ ହେଲୁ ନା। ଇ ଟେରି କେ କହୁଛେଁ, ଆଜି ବୁଝବା, କାଲକେ ବୁଝବା, କାଲକେ ନାଇଁ ହେଲେ ପରଦିନ କେ ବୁଝବା, କାଁ ବସି, ଆର୍ ଉପରେ କାଁସି। ମାମୁଁ ଗୋ, ଯେତେ ପତି କଲେ ନାରୀ ନେଇ ଅସତୀ, ଯେତେ ପତି କଲେ ନାରୀ ନେଇ ଅସତୀ, ଯେତେ ପତି କଲେ ନାରୀ ନେଇ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ, ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ଯେତେ ପତି କଲେ ନାରୀ ନେଇ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ, ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ମା ପରା ଟେରି କେ ନାଇଁ ରୁଚଉଛେ। କେନ୍ତା କେନ୍ତା ଲୁକ୍ କେନ୍ତା କେନ୍ତା କାମ କରଛନ୍, ଅଚିନ୍ତା ଅଛନ୍। ମାମୁଁ ଗୋ, ଆଗ ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ପରେ ଗୁଟେ ପତି ଲୋ, ଦିନେ କେ ପରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ପରେ ଗୁଟେ ପତି ଲୋ, ଦିନେ କେ ପରେ ଗୁଟେ ପତି। ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ। କିଏ, କିଏ, କିଏ ଲୋ? କିଏ ସେ? ଦିନେକେ ଗୁଟେ ପତି ବରଣ କରୁଥିଲା। କିଏ ସେଟା? ହେଲେ ବି ସତୀରେ ଥିଲା। କିଏ ସେଟା ନା କହ? ମୁଇଁ। ତମେ? ହଇ। ଖୁଚି। ଆର୍ ତମେ ଗୁଟାରୁ ଦୁଇଟା ହେଲେ କାଁ ଅସତୀ ହେଇଯିବ? ଆଲୋ ତା ନାମ ନର୍ମଦା ଲୋ, ରାମାୟଣର କଥା। ସତେ। ଇତା ନାମ ନର୍ମଦା ଲୋ, ରାମାୟଣର କଥା। ହଇଲୋ। ଆର୍ 100 ପତି ବରି ସେ ହେଲା ସତୀ। ଆର୍ 100 ପତି ବରି ସେ ହେଲା ସତୀ ଲୋ ଶୁନ, ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ଯେତେ ପତି କଲେ ନାରୀ ନେଇ ଅସତୀ। ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ ଶୁନ, ଏ ରାଧେ ଶୁନ, ଏ ଟେରି ଶୁନ ପୁରାଣ ନୀତି। ମାମୁଁ, କେତେ କରି ବୁଝାବୁ ଗା? ହେଲେ ସତୀ କେନ୍ଟା, ଅସତୀ କେନ୍ଟା? ଗୁଟେ ନାରୀ 100ଟା ପତି କଲେ କାଣା ଅସତୀ ବୋଲା ଯାଏ? ହଁ। ଅସତୀ ନାଇଁ ବୋଲା ଯାଏ। କେନ୍ତା କରି? ହେଲେ ନାରୀର ଅସତୀ ଗୁଣ କେନ୍ଟା ଜାଣିଛ? କେନ୍ଟା ଲୋ? ମାମୁଁ ଗୋ, ଆଗ ସତ୍ କହେଲେ ସତୀ ଲୋ, ଆର ସତ୍ୟ କହେଲେ ସତୀ ଲୋ, ଅସତ୍ୟ କହେଲେ ସତୀ। ସତ୍ କଥା କହେଲେ ସତୀ। ଆର ଅସତ୍ୟ କଥା କହେଲେ ଅସତୀ। ଅସତୀ। ତୁଇ ସଂସାର ଭାସି ଯା, ମରି ଯା, ହଜି ଯା, ଜାଣା ବି କରୁଛୁ କର। ହେଲେ ନିଜର ମୁନୁଷକେ ଇ ବେସାର ଫୁଟା କଥାଟେ ବି ନାଇଁ ଲୁକାବୁ। ଜାଣା କରୁଛୁ ବି କହେବୁ। ତାରପରେ ଯେ ସତୀ ହେବୁ। ଆ ଦେ, କହିଦଉ ତ, ଇ ଗାଁରେ କହିଦଉ ତ, କିଏ କହେବା ଆଜି। ବେସାର ଫୁଟା କଥା ବି ମୋର ଘରେ ତାକେ ଲୁକେ ନାଇଁ ହେତି ରେ। ଏ, ଜଣା ପଡୁଛି ଆଜି। ମାମୁଁ ଗୋ, ଆଲୋ ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ସତେ। ନଅ ପଦରୁ ତ ମାମୁଁ ଆଠ ପଦ ମିଛ କହୁଥିବାର ଏ ବହୁ। ଆନା ସତ୍ୟ ଯେ ଭାଷାଇଲେ ସେ ସତୀ ବୋଲାଇ। ହଇଲୋ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଏ ଉଗ୍ର କଥା ଶୁନି ଛାତି ହାସି କରତି ଲୋ ଶୁନ, ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ଏ, ପିଲାକେ ବାଉରିଛ? ଚାଲ ଦେଖବ, କଷି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। ହଏ, ହଏ, କୁଚି କୁଚି କରି ଟଣ୍ଟି ନାଇଁ ଯେ ଖାଇଲେ ହେନ୍ତା କରି। ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି ଅଛେ, ଘରରୁ ଭଟ୍ଟାକେ ବାହାର କରେ ନାଇଁ ଦିଏ। ହଗୁଥିବ, ଖାଉଥିବ, ହଗୁଥିବ, ଖାଇଦେବ, ହଗିଦେବ, ଖାଇଦେବ, ଖାଇଦେବ, ହଗିଦେବ। ଆଇଁ, ଆଇଁ, ଆଇଁ। ଲାଟ୍ରିନ୍ ବାଥରୁମ୍ ସୁବିଧା ଅଛେ ବୋଲୁଛେ। ହଁ, ହେନ୍ତା ବୋଲ। ଘରରୁ ଭଟ୍ଟାକେ ବାହାର କରେ ନାଇଁ ଦିଏ। ତମକୁ କାମ କରେ ନାଇଁ ଦିଏ। ନାଇଁ ଗୋ ମାମୁଁ। ଘରେ ନ ହଗବ, ଘରେ ନ ଖାଇବ। ଘରେ ନ ଖାଇବ, ଘରେ ନ ହଗବ। ହେନେ ହଗିଦେବ, ହେନେ ଖାଇଦେବ, ହେନେ ହଗିଦେବ, ହେନେ ଖାଇଦେବ। ହଏ, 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 ମୁଇଁ ତ କହିନି ନା, ତୁଇ କାଇଁ ଆସ, ଆସ। କାଇଁ ଯିମି, କାଇଁ ଯିମି ସେଟା, କାଇଁ ଯିମି, କାଇଁ ଯିମି? ମରି ଗନି ରେ ମା। କେର ତ, ମୁଇଁ ବି ତ ଭଲ୍ ଭାବେ ଚଲସି। ହେଲେ କାଇଁ ଯେ ଯିମି, ନାଇଁ ହେଇପାରେ, ଆର୍ ତମେ ଫିରି ଯନ। ତମକୁ ଯଦି ସେ ପିଲା ଯଦି ସତେ କହି ପଠେଇଛନ୍ ବଏଲେ, ସେ ପିଲାକେ କହେବ, ସେମାନେ ଯଦି ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ। ଏ ମାଗୋ। ଦାଁତ ନି ଦେଖାବୁ। ଦତରାଟା ବୋଲବେ। ହେତି ଲାଗି କହେସନ୍, ଆଜିକାଲି ଯେ କୌଣସି କାମ କରବୁ, ଅଦର୍ଜିଆ ନାଇଁ ହେବୁ। ନାଇଁ ଗଲେ ଯେ କାଁ ହେଲା କହି ପଠାଲେ। ଏ, ଆଜକା ଆଇବେ କି କାଲକା? ଆଜକା ଆଇବେ। ରିସେଣ୍ଟଲି କହେବ ଆସବେ। ମା, ରିସେଣ୍ଟଲି ବୋଲେ କାଣା ଗୋ? ଟିକେ ରିସ୍ ହିସାବରେ କହ। ରିସ୍ ହିସାବରେ ନାଇଁ, ରିସେଣ୍ଟଲି ମାନେ ଅତି ଶୀଘ୍ର ଆସବେ। ଓହୋ। ଜଲଦି କରି ପହଞ୍ଚିବେ। ବୋଇଲେ ରେସ୍ ଆସବେ, 120, 140 ଦେଇ ପଚେଇ କରି। ବିନା ହେଲମେଟ। ହଁ। ମାମୁଁ? ହେଲମେଟ ପିନ୍ଧଲେ ଉଡ଼େ। ଯାହା ବି ହଉ, କହି ପଠାବାରଟା ହଉଛେ ବଡ଼। ଯାହା ବି ହଉ। ଚାଲ ଯିମା, ଚାଲ। ଆମରଟା ସଫଲ ହେଲା। ହେଲା ଗୋ। ଇଟା ତୁଇ ଯେନ୍ ଦିନୁ ଆସଲୁ, ସେଦିନୁ ସଫଲ ହେଲା ବୋଲି ମୁଇଁ ଜାନନି। ନା, ନାହେଲେ ମୁଇଁ ଭରସା ନାଇଁ କରତାଇ। ଚାଲ ଯିମା, ଚାଲ। ଆଲା ଦୁତିକା ବଇଲା ଯାଉଛି ମୁଇଁ। ମୋର ବଲ ସଜନୀ ମାନିଲ ନାଇଁ।